መጽሐፈ ነገሥት ቀዳማዊ ምዕራፍ 18። ወኮነ ሶበ ፈጸመ ተናግሮ ኀበ ሳኦል ነፍሰ ዮናታን ተአስረ በነፍሰ ዳዊት ወአፍቀሮ ዮናታን ከመ ነፍሱ። ወነሥኦ ሳኦል በውእቱ ዕለት ወኢያብሖ ከመ ይትመየጥ ውስተ ቤተ አቡሁ። ወተካየዱ ዮናታን ወዳዊት ኪዳነ ሶበ አፍቀሮ ኪያሁ ከመ ነፍሱ። ወአውረደ ዮናታን ዐጽፈ ዘላዕሌሁ ወወሀቦ ለዳዊት ወማደዮሂ ወሰይፎ ወዕስከ ቀስቱ ወቅናቱ። ወይወፅእ ዳዊት ኀበ ኵሉ ዘፈነዎ ሳኦል ወይጠበብ ወየአምር ወሤሞ ላዕለ ዕደው መስተቃትላን ወአደሞ በቅድመ አዕይንቲሁ ወበቅድመ አዕይንቲሆሙ ለደቀ ሳኦል። ወሶበ ተመይጠ ዳዊት እምኀበ ቀተሎ ለኢሎፍላዊ ወፅአ አንስት ሐላይያት ወተቀበላሁ ለዳዊት እምኵሉ አህጉረ እስራኤል በከበሮ ወበትፍሥሕት ወበማሕሌት። ወሐለያ አንስት ወይቤላ ቀተለ ሳኦል ዐሠርተ ምእተ ወዳዊት ቀተለ እልፈ። ወተምዐ ሳኦል ጥቀ ወእኩየ ኮነ ዝንቱ ነገር ቅድመ አዕይንቲሁ ለሳኦል። ወይቤ ሳኦል ወሀባ ለዳዊት እልፈ ወሊተሰ ዐሠርተ ምእተ ወእምይእዜሰ ኮነት ሎቱ መንግሥት። ወእምይእቲ ዕለት ይጸንሖ ሳኦል ለዳዊት ኵሎ አሚረ። ወኮነ በሳኒታ መጽአ መንፈስ እኩይ ኀበ ሳኦል እምኀበ እግዚአብሔር ወተነበየ በማእከለ ቤቱ ወዳዊትሰ የሐሊ በእደዊሁ በመዝሙር በከመ ይገብር ኵሎ ዕለተ ወኲናቱ ለሳኦል ውስተ እዴሁ። ወነሥአ ሳኦል ኲናቶ ወይቤ እቀትሎ ለዳዊት ወእጼምሮ ውስተ አረፍት። ወተመይጠ ዳዊት እምገጹ ለሳኦል ካዕበ። ወፈርሀ ሳኦል እምቅድመ ገጹ ለዳዊት እስመ ሀሎ እግዚአብሔር ምስሌሁ። ወእምኀበ ሳኦል ተግኅሠ ወአርሐቆ እምኀቤሁ ወሤሞ መስፍነ ላዕለ 1000 ዕደው ወይበውእ ወይወፅእ ቅድመ ሕዝብ። ወዳዊትሰ ጠቢብ ወማእምር ውእቱ በኵሉ ፍናዊሁ ወእግዚአብሔር ሀሎ ምስሌሁ። ወሶበ ርእዮ ሳኦል ከመ ጠቢብ ውእቱ ፈርሀ ጥቀ እምቅድመ ገጹ። ወኵሉ እስራኤል ወይሁዳ ያፈቅርዎ ለዳዊት እስመ ውእቱ ይበውእ ወይወፅእ ቅድመ ገጾሙ ለሕዝብ። ወይቤሎ ሳኦል ለዳዊት ነያ ወለትየ እንተ ተዐቢ ሜሮብ ኪያሃ እሁበከ ብእሲተ ወባሕቱ ኩን ሊተ ወልደ ኃይል ወተቃተል ምስለ መስተቃትላነ እግዚአብሔር። ወሳኦልሰ ይቤ ኢትኩን እዴየ ላዕሌሁ ወትኩን እደ ኢሎፍሊ ላዕሌሁ። ወይቤሎ ዳዊት ለሳኦል መኑ አነ ወምንትኑ ሕይወትየ እምሕዝበ አቡየ ውስተ እስራኤል ከመ እትሐመዎ ለንጉሥ። ወኮነ በጊዜ ዘትትወሀብ ሜሮብ ወለተ ሳኦል ለዳዊት ተውህበት ይእቲ ለአድራኤል ሜሆላዊ ወአፍቀረቶ ሜልኮል ወለተ ሳኦል ለዳዊት። ወአይድዕዎ ለሳኦል ወአደሞ ቅድመ አዕይንቲሁ ዝንቱ ነገር። ወይቤ ሳኦል እሁቦ ኪያሃ ወትከውኖ ዕቅፍተ። ወሀለወት ላዕለ ሳኦል እዴሆሙ ለኢሎፍሊ። ወአዘዞሙ ሳኦል ለደቁ ወይቤሎሙ በልዎ ለዳዊት ጽሚተ ንጉሥ ያፈቅረከ ወሰብኡኒ ኵሎሙ ያፈቅሩከ ወአንተኒ ተሐመዎ ለንጉሥ። ወተናገርዎ ደቀ ሳኦል ለዳዊት ዘንተ ነገረ። ወይቤሎሙ ዳዊት ይረትዐክሙኑ ከመ እትሐመዎ ለንጉሥ አነ ብእሲ ትሑት ዘኢኮንኩ ክቡረ። ወአይድዕዎ ደቁ ለሳኦል ዘንተ ነገረ ዘይቤ ዳዊት። ወይቤሎሙ ሳኦል ለደቁ ከመዝ በልዎ ለዳዊት ኢይፈቅድ ንጉሥ ሀብተ አላ 100 ዕልገተ ቈላፋን እምኢሎፍሊ ከመ ይትበቀሉ ሎቱ ፀሮ ለንጉሥ። ወሳኦልሰ ሐለየ ከመ ያግብኦ ውስተ እዴሆሙ ለኢሎፍሊ። ወነገርዎ ደቀ ሳኦል ለዳዊት ዘንተ ነገረ ወአደሞ ቅድመ አዕይንቲሁ ለዳዊት ከመ ይትሐመዎ ለንጉሥ። ወተንሥአ ዳዊት ወኢያጐንደየ መዋዕለ ወሖረ ምስለ ሰብኡ ወቀተለ እምውስተ ኢሎፍሊ 200 ብእሴ ወወሰደ ቍልፈተ ነፍስቶሙ ለንጉሥ ከመ ይትሐመዎ ለንጉሥ ወተሐመዎ። ወወሀቦ ሳኦል ሜልኮልሃ ወለቶ ከመ ትኩኖ ብእሲቶ። ወርእየ ሳኦል ወአእመረ ከመ ሀሎ እግዚአብሔር ምስለ ዳዊት ወኵሉ እስራኤል ያፈቅርዎ። ወፈርሆ ሳኦል እንከ ለዳዊት ፈድፋደ። ወኮነ ሳኦል ፀረ ለዳዊት ኵሎ መዋዕለ። ወወፅኡ መሳፍንተ ኢሎፍሊ ወኮነ ሶበ ይወፅኡ የአምር ዳዊት እምኵሎሙ አግብርቲሁ ለሳኦል ወአክበረ ስሞ ጥቀ።